ትንቢተ ናሁም ነቢይ ምዕራፍ 3። አሌ ላ ለሀገር ደም እንተ መልአት ሐሰተ ወዘገብረት ዐመፃ ወኢይትገሐሥ ማዕገተ መቅሠፍታ። መዓት ወቃለ መንኰራኵር ወድልቅልቅ ወአፍራስ ዘይረውጹ ወሰረገላት ዘይረውጹ ወመስተፅዕናን ይጼአኑ በኲናተ ይመልሱ ወመላትው ይበርቁ ወብዙኃን አብድንት ወክቡድ ድቀት ወቀትል ወአልቦሙ ጽንፍ ለሕዘቢሃ ወይደውዩ በሥጋሆሙ እምብዝኀ ዝሙቶሙ። ዘማ ሠናይት ወፍሥሕት ልህቀቶሙ ለሰብአ ሥራይ እንተ ትሠይጥ አሕዛበ በዝሙታ ወሕዝበ በሥራያቲሃ። ናሁ አነ ላዕሌኪ ይቤ እግዚአብሔር ዘኵሎ ይመልክ ወእቀፍጸኪ እምድኅሬኪ ውስተ ገጽኪ ወእሬእዮሙ ለአሕዛብ ኀፍረተኪ ወለነገሥት ኀሳረኪ። ወእገድፍ ላዕሌኪ ርኵሰ ዘከመ ረኰስኪ ወእሰጥሐኪ ወአረስሐኪ ወእሬስየኪ ኅስርተ። ወኵሉ ዘርእየኪ ይዔርቅ ላዕሌኪ ወይብሉ ጠፍአት ነነዌ መኑ ይግዕር ላዕሌሃ። እምአይቴ ተኀሥሥ ዘይናዝዛ ወዘያስተዳሉ መክፈልታ ወዘይነቅዓኒ አውታሪሃ። አይቴኑ ትኄይሲ እምነ አሞን እንተ ትነብር ማእከለ ባሕር ማይ ሐጹራ ወማይ ጽንፋ ወአረፋቲሃ ወኢትዮጵያ ኃይላ ወግብፅ ወአልቦ ጽንፍ ለምጕያያ። ወልብያሰ ይረድእዋ ወይእቲኒ እምነ ምንባሪሃ ተፄወወት ወወሰድዋ ወነጽሕዎሙ ለሕፃናቲሃ ውስተ ኵሉ ፍናው ወተዐጽወ ኵሉ ክብራ ወሞቅሕዎሙ ለመላእክቲሃ ኵሎሙ። ወአንቲኒ ትሰክሪ ወትከውኒ ወተኀሥሢ ለኪ ዘይባልሐኪ እምፀርኪ ወያድኅኑኪ አጽዋንኪ ወይሜምዑ መዓቅባንኪ። መዓቅባንኪም ማለት ይቻላል ጠብቆ። ወይወድቁ ውስተ አፈ በላዒ። ናሁ አሕዛብኪ ከመ አንስት በውስቴትኪ ወይትረኀዋ ለፀር አናቅጸ ብሔርኪ ወይበልዖሙ እሳት ለመናስግትኪ። ናሁ ማይ ዐገተኪ ፃኢ ወአጽንዒ አጽዋነኪ ዕርጊ ውስተ ጽቡር ወአጽብሪ በሐሰር ወአይብስዮ በግንፋል እስመ በህየ ትበልዐኪ እሳት ወታጠፍአኪ ኲናት ወይበልዑኪ ከመ አንበጣ ወትከብዲ እምደጎብያ። ወአብዛኅኪ ተግባረኪ እምኮከበ ሰማይ ደጎብያሂ ነበረ ወሰረረ ወአምሠጡ ድሙራንኪ ከመ አንበጣ ዘይነብር ዲበ ጥቅም በዕለተ ጊሜ ወቍር ወእምከመ ሠረቀ ፀሐይ ይትገሐሥ ወኢይትአመር መካኑ ኀበ ነበረ። አሌ ሎሙ እስመ ደቀሱ ኖሎትኪ ንጉሠ ፋርስ አኖሞሙ ለኃያላንኪ ወግዕዙ አሕዛብኪ ውስተ አድባር ወአልቦ ዘይሬኢ ወአልቦ ዘይጸንዕ ወአልቦ ፈውስ ለቍስልኪ። ኵሕሰ ጸልእኪ ወኵሎሙ እለ ሰምዑ ዜናኪ ይጠፍሑ እደዊሆሙ ላዕሌኪ እስመ ላዕለ ኵሉ በጽሐት እከይኪ በኵሉ ጊዜ። ተፈጸመ ትንቢተ ናሆም ነቢይ። ወስብሐት ለእግዚአብሔር ለዓለመ ዓለም አሜን።